ସାଙ୍ଗମାନେ ଆଜି ଆମେ ଅ ବର୍ଣ୍ଣ ପଦ ଡାକିବା। ଅ ଇ ଅଇ ଅଖ ଅଖ ଅ ଚଳ ଅଚଳ ଅ ଜ ଗର ଅଜଗର ଅ ଜଟ ଅଜଟ ଅତର ଅତର ଅଧର ଅଧର ଅରଟ ଅରଟ ଅଳପ ଅଳପ ଅକ୍ଷର ଅକ୍ଷର ଆଇ ଆଗ ଆଗ ଆଜ ଆଜ ଆଠ ଆଠ ଆଣ ଆତ ଆତ ଆଦର ଆଦର ଆପଣ ଆପଣ ଆମ ଆମ ଆସ ଆସ ଇଭ ଇଭ ଇଗଲ ଇଗଲ ଇସ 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 ଉଇ ଉଇ ଉଠ ଉଠ ଉଦୟ ଉଦୟ ଉପର ଉପର ଉଖଳ ଉଖଳ ଉର୍ଦ୍ଧ ଉର୍ଦ୍ଧ ଉନ ଉନ ଋଣ ଋଣ ଋଷଭ ଋଷଭ ଋକ୍ଷ ଋକ୍ଷ ଏକ ଏକ ଏକର ଏକର ଏଣ ଏଣ ଏଥର ଏଥର ଐକ ଐକ ଐର ଐର ଔ ଔ ଓଟ ଓଟ ଓଠ ଓଠ ଓଜନ ଓଜନ ଓଧ ଓଧ ଓଲଟ ଓଲଟ ଔଷଧ ଔଷଧ ଔରତ ଔରତ